ເພິ່ນຫ້າມໃດ໋ ຄົນໄທເພິ່ນບໍ່ເຮັດແບບນີ້ຢູ່ແລ້ວ ບໍ່ໄປນັ່ງແບບນີ້ ບໍ່ໄປຂໍເງິນຂໍທານ ຫຼືວ່າໄປຂໍເງິນຂອງນັກທ່ອງທ່ຽວອີ່ຫຍັງແບບນີ້ທີ່ສັນຈອນໄປມາຫັ້ນນະ. ເພາະວ່າຫຍັງ? ເພິ່ນຫ້າມ ເພິ່ນມີຂໍ້ຫ້າມ ຜິດກົດໝາຍເນາະ. ເພາະສະນັ້ນຢ່າໄປເຮັດເດີ້ ບໍ່ວ່າຈະເປັນປະເທດໃດກະຢ່າ ໂດຍສະເພາະປະເທດຂະເໝນ ຄົນຂະເໝນມັກຈະໄປນັ່ງຂໍທານແບບນີ້ຫັ້ນນະເນາະ. ບໍ່ແມ່ນວ່າເຮົາຊິມາດູຖູກ ຫຼືວ່າດູໝິ່ນ ຫຼືວ່າບູລີອີ່ຫຍັງດອກ ແຕ່ເຮົາເວົ້າໄປຕາມຄວາມເປັນຈິງ ໃນເມື່ອເພິ່ນຫ້າມ ເຮົາກໍບໍ່ເຮັດເນາະ. ມັນເປັນສິ່ງທີ່ຜິດກົດໝາຍຂອງປະເທດເພິ່ນ ເຈົ້າມາປະເທດເພິ່ນນະ ນີ້ຄືປະເທດໄທເນາະ ກໍຄືເພິ່ນເວົ້າຢູ່ໃນຄລິບຫັ້ນແຫຼະ ນີ້ຄືປະເທດໄທ ບໍ່ແມ່ນປະເທດຂະເໝນ. ປະເທດໄທເພິ່ນມີກົດໝາຍຫ້າມບໍ່ໃຫ້ເຮັດແບບນີ້. ໃນເມື່ອເຈົ້າຢູ່ປະເທດຂອງເພິ່ນ ເຈົ້າຢຽບແຜ່ນດິນຂອງເພິ່ນ ເຈົ້າຕ້ອງເຄົາລົບກົດໝາຍຂອງເພິ່ນ ກົດລະບຽບເນາະ ບໍ່ແມ່ນຊິໄປເຮັດໃຫ້ເດືອດຮ້ອນ ໃຫ້ເສື່ອມເສຍຊື່ສຽງ. ກໍຈະປະມານນັ້ນທຸກຄົນ. ເຮໂລ ສະບາຍດີ ສະຫວັດດີຄ່ະ ມາພົບກັບສາວອນອີກແລ້ວເນາະທຸກຄົນ. ມື້ນີ້ເນາະ ສາວອນຢາກຈະນຳສະເໜີຄລິບນີ້ໃຫ້ພິຈາລະນານຳກັນ. ມັນເປັນຄລິບທີ່ ມີພີ່ຄົນໄທເນາະ ເພິ່ນ ໄປເຫັນຄົນຂະເໝນທີ່ນັ່ງຂໍທານຢູ່ທີ່ປະເທດໄທນະທຸກຄົນ ແລ້ວເພິ່ນກໍ ບອກໃຫ້ຢ່າເຮັດ ເພາະວ່າມັນບໍ່ແມ່ນປະເທດຂະເໝນ ນີ້ຄືປະເທດໄທ. ປະເທດໄທເພິ່ນມີຂໍ້ຫ້າມ ຫ້າມບໍ່ໃຫ້ມີຂໍທານແບບນີ້ເນາະ. ຫັ້ນແຫຼະທຸກຄົນ ລາຍລະອຽດກໍຈະຢູ່ໃນຄລິບເນາະ. ກ່ອນອື່ນເນາະ ສາວອນກໍຕ້ອງຂໍອະນຸຍາດເນາະ ເຈົ້າຂອງຄລິບ ແລ້ວກໍບຸກຄົນໃນຄລິບນຳ ທີ່ສາວອນເອົາຄລິບມາເຜີຍແຜ່ແບບນີ້ ຖ້າຜິດພາດປະການໃດກໍຕ້ອງຂໍໂທດຂໍອະໄພມາ ນະ ທີ່ນີ້ດ້ວຍນະຄະ. ສາວອນຂໍອະນຸຍາດເຜີຍແຜ່ໃຫ້ທຸກຄົນໄດ້ເບິ່ງ ໄດ້ເຫັນ ໄດ້ຮູ້ວ່າ ທີ່ປະເທດໄທ ເມືອງໄທ ເພິ່ນມີຂໍ້ຫ້າມ ຫ້າມຂໍທານເນາະ ຫ້າມມີຂໍທານມານັ່ງເກະກະແບບນີ້. ຢາກໃຫ້ທຸກຄົນເນາະ ໄປເບິ່ງໃນຄລິບພ້ອມໆກັນ. ຂໍອະນຸຍາດຄັບ ມາຈາກໄຫນ? ພັດທະນາການ. ໃຊ່ລູກໄໝເນີ່ຍ? ມີບັດມີອະໄລໄໝ? ໃຊ່ຄົນໄທໄໝເນີ່ຍ? ໄມ່ໃຊ່ຄົນໄທ. ມາຈາກໄຫນ? ຮະ? ຄົນຂະເໝນ. ມາເຍີະໄໝທີ່ນີ້? ໃຄພາມາ? ໃຊ່ລູກຕົວເອງໄໝເນີ່ຍ? ໃຫ້ຜົມແຈ້ງໄໝ? ແຈ້ງເຂດໄໝ? ໃຫ້ຜົມຈັບແຈ້ງເຂດໄໝ? ຂໍອະນຸຍາດນະຄັບ ທີ່ນີ້ປະເທດໄທນະ ໄມ່ໃຊ່ຂະເໝນນະຄັບ. ໄມ່ຢູ່ໄດ້ໄໝ? ກັບບ້ານຕົວເອງໄດ້ໄໝ? ໂອ້ ທຸກຄົນ ຄືສຳລັບຂ່າວແບບນີ້ຫັ້ນນະເນາະ ສາວອນກໍເຫັນຕະຫຼອດ ແລ້ວກໍສາວອນກໍເຄີຍຣີແອັກຊັນຕະຫຼອດ ທີ່ເປັນຄົນຂະເໝນທີ່ ມາແບບ ມາຂໍທານເນາະທຸກຄົນ ຫຼືວ່າຂໍເງິນນຳຄົນທີ່ຜ່ານໄປຜ່ານມາຫັ້ນແຫຼະເນາະ. ຄືແບບຢາກຈະບອກວ່າເນາະ ປະເທດໄທເນາະ ເພິ່ນຈະມີກົດໝາຍຫ້າມໄປເຮັດແບບນີ້ ຫ້າມຂໍທານເນາະ. ຄືຊິວ່າຈັ່ງໃດເນາະ ສ່ວນຫຼາຍນະ ຄືສາວອນເຫັນເນາະ ກໍຄືໃນຄລິບຫັ້ນແຫຼະ ຄົນທີ່ໄປນັ່ງຂໍທານ ໄປເຮັດແບບນັ້ນຫັ້ນນະ ສ່ວນຫຼາຍນະບໍ່ແມ່ນຄົນໄທເນາະ ສ່ວນຫຼາຍຈະເປັນຂະເໝນທຸກຄົນ. ອັນນີ້ສາວອນບໍ່ໄດ້ເວົ້າແບບບູລີ ຫຼືວ່າ ເວົ້າໃຫ້ໃດທຸກຄົນ. ອັນນີ້ຄືສາວອນເວົ້າຕາມສິ່ງທີ່ເຮົາເຫັນເນາະ ເວົ້າຕາມຄວາມເປັນຈິງເນາະ. ເພິ່ນກໍເວົ້າອອກມາເອງວ່າເພິ່ນເປັນຄົນຂະເໝນ. ອັນນີ້ເວົ້າໄປຕາມຄວາມເປັນຈິງເດີ້ ບໍ່ໄດ້ບູລີໃຜ. ຄືແບບຊິວ່າຈັ່ງໃດເນາະ ປະເທດໄທເພິ່ນຫ້າມບໍ່ໃຫ້ມີ ແຕ່ຄົນຂະເໝນກໍຍັງໄປເຮັດແບບນັ້ນ. ອັນນີ້ເຮົາເບິ່ງແບບໃດທຸກຄົນ ພິຈາລະນາເອົາເອງຫັ້ນແຫຼະເນາະ. ເບິ່ງວ່າເຂົາເຈົ້າເປັນຄົນແນວໃດ ຄືເຮັດແບບນີ້. ເພາະວ່າຄົນໄທເພິ່ນຫ້າມຢູ່ແລ້ວ ເພິ່ນບໍ່ໃຫ້ມີແບບນີ້. ເພາະວ່າຫຍັງ? ເພາະວ່າເພິ່ນຕ້ອງການໃຫ້ປະເທດຂອງເພິ່ນນະ ມີຄວາມເປັນລະບຽບຮຽບຮ້ອຍ, ມີຄວາມຈົບງາມເນາະ. ຖ້າໄປນັ່ງຢູ່ແບບນີ້ຕາມສະຖານທີ່ແບບນັກທ່ອງທ່ຽວໄປຕະຫຼອດ, ຍ່າງຜ່ານຕະຫຼອດຈັ່ງຊີ້ນະ, ນັກທ່ອງທ່ຽວເຫັນ ເຂົາເຈົ້າອາດຈະຄິດວ່າເປັນຄົນໄທເນາະ. ຊຶ່ງມັນຈະສົ່ງຜົນຕໍ່ກັບປະເທດ ຄືແບບຕໍ່ການທ່ອງທ່ຽວເນາະ, ອາດຈະເປັນການລົບກວນ ຫຼືວ່າເປັນການທີ່ແບບມັນບໍ່ເປັນລະບຽບຫັ້ນນະ, ບໍ່ງາມຫູບໍ່ງາມຕາວ່າຊີ້ຊະເນາະ. ເພິ່ນຫ້າມໃດ໋ ຄົນໄທເພິ່ນບໍ່ເຮັດແບບນີ້ຢູ່ແລ້ວ, ບໍ່ໄປນັ່ງແບບນີ້, ບໍ່ໄປຂໍເງິນຂໍທານ ຫຼືວ່າໄປຂໍເງິນຂອງນັກທ່ອງທ່ຽວອີ່ຫຍັງແບບນີ້ທີ່ສັນຈອນໄປມາຫັ້ນນະ. ເພາະວ່າຫຍັງ? ເພິ່ນຫ້າມ, ເພິ່ນມີຂໍ້ຫ້າມ, ຜິດກົດໝາຍເນາະ. ເພາະສະນັ້ນຢ່າໄປເຮັດເດີ້, ບໍ່ວ່າຈະເປັນປະເທດໃດກະຢ່າ, ໂດຍສະເພາະປະເທດຂະເໝນ, ຄົນຂະເໝນມັກຈະໄປນັ່ງຂໍທານແບບນີ້ຫັ້ນນະເນາະ. ບໍ່ແມ່ນວ່າເຮົາຊິມາດູຖູກ ຫຼືວ່າດູໝິ່ນ ຫຼືວ່າບູລີອີ່ຫຍັງດອກ, ແຕ່ເຮົາເວົ້າໄປຕາມຄວາມເປັນຈິງ. ໃນເມື່ອເພິ່ນຫ້າມ ເຮົາກໍບໍ່ເຮັດເນາະ. ມັນເປັນສິ່ງທີ່ຜິດກົດໝາຍຂອງປະເທດເພິ່ນ, ເຈົ້າມາປະເທດເພິ່ນນະ, ນີ້ຄືປະເທດໄທເນາະ, ກໍຄືເພິ່ນເວົ້າຢູ່ໃນຄລິບຫັ້ນແຫຼະ. ນີ້ຄືປະເທດໄທ, ບໍ່ແມ່ນປະເທດຂະເໝນ. ປະເທດໄທເພິ່ນມີກົດໝາຍຫ້າມບໍ່ໃຫ້ເຮັດແບບນີ້. ໃນເມື່ອເຈົ້າຢູ່ປະເທດຂອງເພິ່ນ, ເຈົ້າຢຽບແຜ່ນດິນຂອງເພິ່ນ, ເຈົ້າຕ້ອງເຄົາລົບກົດໝາຍຂອງເພິ່ນ, ກົດລະບຽບເນາະ, ບໍ່ແມ່ນຊິໄປເຮັດໃຫ້ເດືອດຮ້ອນ, ໃຫ້ເສື່ອມເສຍຊື່ສຽງ. ກໍຈະປະມານນັ້ນທຸກຄົນ. ອັນນີ້ສາວອນກໍບໍ່ໄດ້ຈະດູຖູກໃຜ, ເພາະວ່າໂຕສາວອນເອງກໍບໍ່ໄດ້ດີຂະໜາດນັ້ນ, ແຕ່ວ່າຢ່າງນ້ອຍເນາະ, ເຮົາເປັນມະນຸດ, ເຮົາກໍຄວນມີຈິດໃຕ້ສຳນຶກ, ມີຄວາມທີ່ຮູ້ຈັກກາລະເທສະ, ຮູ້ຈັກກົດໝາຍກົດລະບຽບຂອງບ້ານເມືອງນັ້ນໆທີ່ເຮົາໄປເນາະທຸກຄົນ. ເຮົາຄວນໃຫ້ກຽດບ້ານເພິ່ນເມືອງເພິ່ນ. ເພິ່ນຫ້າມ ເຮົາກໍບໍ່ເຮັດ. ມັນເປັນສິ່ງທີ່ຜິດກົດໝາຍ, ເພິ່ນຫ້າມເນາະ, ຄວນເຂົ້າໃຈ. ນີ້ຍັງດີໃດ໋, ເພິ່ນຍັງຖາມວ່າ ຄືແບບພີ່ຄົນໄທຄົນນີ້ເພິ່ນຍັງໃຈດີນະ, ເພິ່ນຍັງຖາມວ່າ ໃຫ້ຜົມແຈ້ງໄໝ? ໃຫ້ຜົມແຈ້ງເຈົ້າໜ້າທີ່ໄໝ? ເນາະ, ເພິ່ນຍັງໃຈດີຂະໜາດນັ້ນໃດ໋. ເຊື່ອບໍ່ທຸກຄົນ? ສາວອນເຊື່ອວ່າລຸກອອກຈາກບ່ອນນີ້ໄປ ຕ້ອງໄປນັ່ງຢູ່ບ່ອນອື່ນອີກເນາະ. ດີແທ້ກໍຢາກໃຫ້ແບບວ່າສົ່ງໃຫ້ເຈົ້າໜ້າທີ່ເລີຍ ຈຶ່ງເປັນອັນຈົບເນາະ. ເພາະວ່າການທີ່ລຸກອອກຈາກຫັ້ນ ມື້ໜ້າກໍມານັ່ງບ່ອນນີ້ອີກ ຫຼືວ່າເວລາຕໍ່ມາກໍມານັ່ງອີກ ຫຼືວ່າກໍໄປນັ່ງບ່ອນອື່ນ ຈັ່ງຊີ້ນະ. ໜ້າຈະບໍ່ສຳນຶກ ແລ້ວກໍບໍ່ຮູ້ຈັກບຸນຄຸນ ທີ່ເພິ່ນບໍ່ສົ່ງໃຫ້ເຈົ້າໜ້າທີ່. ນັ້ນເພິ່ນຄືມີບຸນຄຸນກັບເຈົ້າແລ້ວເນາະ ແລ້ວກໍໜ້າຈະໄປເຮັດອີກ. ທີ່ຈິງໜ້າສົງສານເດ້ ສົງສານເດັກນ້ອຍອີກ. ແຕ່ຊິເຮັດຈັ່ງໃດ ໃນເມື່ອເຈົ້າກໍຮູ້ຢູ່ວ່າເພິ່ນຫ້າມ, ມັນເປັນສິ່ງທີ່ເພິ່ນຫ້າມ. ໃນເມື່ອເຈົ້າກໍຮູ້ຢູ່ແກ່ໃຈ ເຈົ້າກໍຍັງເຮັດເນາະ. ອັນນີ້ເຈົ້າກໍຕ້ອງຍອມຮັບຜົນທີ່ຈະຕອບແທນກັບຄືນມາຫາເຈົ້າເອງ. ໃນເມື່ອເຈົ້າເຮັດເອງເນາະ, ບໍ່ມີໃຜພາເຈົ້າເຮັດເດ້, ເຈົ້າເຮັດເອງ, ເຈົ້າຕັດສິນໃຈເອງ. ຖ້າຄິດໄດ້ກໍດີເນາະ, ຖ້າບໍ່ເຮັດອີກກໍດີ. ເພິ່ນຫ້າມກໍຢ່າເຮັດຊະເນາະ. ຝາກບອກເນາະ. ຄືສາວອນເປັນຄົນລາວເນາະ ກໍເຫັນຕະຫຼອດໃນຄລິບທີ່ແບບວ່າ ເພິ່ນຈັດການ ຫຼືວ່າໄລ່ຄົນທີ່ມານັ່ງຂໍທານນະ ຫຼາຍຄລິບແຮງ. ສາວອນກໍຣີແອັກຊັນຫຼາຍຄລິບນະ ແຕ່ກໍຍັງເຫັນຢູ່ ແຕ່ກໍຍັງມີຢູ່ທຸກຄົນເອີຍເນາະ. ສ່ວນຫຼາຍລະເປັນຄົນຂະເໝນ ບໍ່ເຂົ້າໃຈວ່າເຂົາເຈົ້າເຂົ້າໃຈພາສາຄົນບໍ່ເນາະ. ກໍເຫັນເວົ້າພາສາໄທຢູ່ເດ້ລະ ກໍຄືບໍ່ເຂົ້າໃຈ. ເພິ່ນຫ້າມ ເພິ່ນຫ້າມ ກໍຍັງວ່າເພິ່ນຫ້າມ ກໍຍັງເຮັດຢູ່. ແບບນີ້ກໍສ່ຳກັບທ້າທາຍເລີຍເນາະ. ສ່ຳກັບທ້າທາຍ. ເພິ່ນຫ້າມບໍ່ໃຫ້ເຮັດກໍຢ່າເຮັດ. ເຮັດໃນສິ່ງທີ່ເພິ່ນບໍ່ຫ້າມຫັ້ນເດ້. ກໍນັ້ນແຫຼະ ກໍຕາມຄລິບເລີຍທຸກຄົນ. ສາວອນກໍຈະຂໍອະນຸຍາດເນາະ ຈົບຄລິບແຕ່ພຽງເທົ່ານີ້. ຝາກທຸກຄົນກົດໄລ ກົດແຊ ກົດຕິດຕາມ ກົດຊັບສະໄຄຣບ໌ໃຫ້ສາວອນແດ່ເດີ. ສຳລັບໃຜທີ່ວ່າໃຈດີມີນ້ຳໃຈເນາະ ຢາກໃຫ້ກຳລັງໃຈສາວອນ ກໍຢ່າກົດຂ້າມໂຄສະນາ. ເຈີກັນຄລິບຕໍ່ໄປທຸກຄົນ. ບາຍບາຍ.